Guys, welcome to my new vlog. ଆଜି ଆମେ ଯାଉଛୁଁ, କାଇଁ ଯାଉଛୁଁ କହିଦେବ? କାଟି। କାଟି, ଦେଖି ପାରୁଥିବ। ହାଇ ମାର ରେ, ହାଇ ମାର। ହାଇ। ଆଜି ତାଲ ସଜ୍ ଖାଇ। ଦେଖି ପାରୁଥିବ, ଯାଉଛୁଁ। ଚାଲ ଯିମା ତାଲ ଗଛର ପାଖକେ ଡାଇରେକ୍ଟ। ଫାଇନାଲି ଆମେ 1 କିଲୋମିଟର ଚାଲତେ ଆସ୍ଲୁନ। 40 ଡିଗ୍ରୀ ଖରା ଥି ମା, ଚାଲତେ ମନ୍ ନି କରବାର୍। ଆମର SS ସିଦ୍ଧାନ୍ତ ଗ୍ରୁପରେ ନୂଆ ପିଲା ଦୁଇଟା ଜଏନ୍ ହେଇଛନ୍, ଦେଖି ପାରୁଥିବ। ଆଦେ ଗୁଟେ, ଆର୍ ଗୁଟେ ଆଦେ ଆଗେ ବାବୁ ଯାଉଛନ୍। ତାଲ ଖାଇ ଆସିଛନ୍ ମାନେ ଏଇଟା, ଦେଖି ପାରୁଥିବ। ଏଇଟା ଆମର ହ୍ୟାଣ୍ଡସମ୍ ବୟ। ମୁଇଁ ଏତେ ହ୍ୟାଣ୍ଡସମ୍ ନି ଦିସେ, ଇ ଜଣ ହ୍ୟାଣ୍ଡସମ୍ ଦିଶସି। ଏଟା ଦେଖି ପାରୁଥିବ ତାଲ ଗଛ। ଆମେ ମାନେ ଖାଇବା ଲାଗି କେନ୍ତା ହେଲେନ ଦେଖ। ଝାଲ। ଚାଲ କାଟ। ସୋ ଗାଇସ୍, ମୁଇଁ ଭାବୁଥିନି କି ଭିଡିଓଟା ଟିକେ ଲମ୍ବା ରହେବା, ଆଉ ତାଲ ଖାଇଲା ବେଲର ଭିଡିଓଟା ଟିକେ ସୁଟିଂ କର୍ମା ବୋଲୁଥିନି। ହେଲେ ତାଲଟା ଯେତେବେଲେ କଟା ସରିଗଲା, ତ ଇମାନେ ଖାଲି ଖାଇ ବସଲେନ, ନାଇଁ ଖାଇଲା ଏନ୍ତା। ତ ସେଥିର୍ ଲାଗି ଭିଡିଓଟା ନି କରି ପାରଲି, ଫଟୋଟା ଦେଖ।